መርሐባ ብኩም ሓይሳም ሙተቅብላትና፣ ከፎ ህሌኩም? ለእግል ዮም ዱሉይ ለህለ አዜ እግል ልትቀደም ቱ፣ አክባርና እግል ልትሌ ቱ። ከሰልፍ ክሉ አርእስ አክባር። እስብዳልየት ሐዝሐዝ እብ ለትሀይቡ ክዳማት ፍገሪት ሰኔት ትወዴ ህሌት። ወጠንያይት ትልህያ ኮበሪት እገር ምን ዮም 2 ጁላይ ዲብ አስመረ እግል ልግበእ ቱ። ፈርዕ ውዛረት ዓፍየት አቅሊም ጋሽ ባርካ መሓደራት እት ሽብህ መዲነት ኦም ሐጀር ነዘመ። ፈረንሳ ለትበገሰ ነዓር ሙጅተማዕ እግል ክርዐቱ ብዝሓም ፖሊስ አትፈረረት። አምሪካ ድድ ጅምሁርየት ቻይና ምስዳር ነስእ ክምሰል ህሌት ተሐበረ። ዲብ ግብለት አፍሪቅያ ዝላም ድቅብት ከሳር አጅሬት። ምን አርእስ አክባር፣ ተፋሲል አክባር። እስብዳልየት ሐዝሐዝ እብ ወክድ ወክድ ለትትዐንደቁ አላት ወመቅደረት አዳም ዲብ ጅንስ ለትሀይቡ ክዳማት ፍገሪት ሰኔት ወዴ ህለ። ተፋሲሉ ምን መንሱር ዑስማን። እስብዳልየት መርጅዕየት ሐዝሐዝ ናይ አቅሊም፣ እብ ወክድ ወክድ ለትትዐንደቁ አላት ወመቅደረት አዳም ዲብ ጅንስ ወመትወሰዕ ለተሀይቡ ከደማት ፍገሪት ዐባይ ትወዴ ክም ህሌት ሜዲካል ዳይረክተር ናይለ እስብዳልየት ዶክተር ተስፈስላሴ እዮብ ሐበረ። ለእስብዳልየት እት ረአስ ለተሀይቡ ለጸንሐት ከደማት ንዙም፣ ምን ሰነት 2017 እንደ አስተብዴት፣ ከደማት ናይ ዐቅልያት፣ ፊዝዮትራፒ፣ ሕክምና ዕንታት ወልብ ክም አስተብዴት ለሐበራ ዶክተር ተስፈስላሴ፣ ዲብ ሰልፋይ ሰር ሰነት 2271 ተሐት 5 ሰነት አጀኒት ለልትረከቦ ዲቦም ዝያድ 15,000 ሐማይም መታብዐት ሕክምና ወደው፣ ወዝያድ 1000 ህዬ እንደ ሰክበው ክም ተሐከመው ወደሐ። ዲብ ተሐት 5 ሰነት ለዕምሮም አጀኒት ብዝሐ ለትረአው ሕማማት ናይ ስርዓት አተንፈሶት፣ ዕንታት፣ ክምሰልሁመ ልወዝ ወግንፈዕ። ለዐል 5 ሰነት ለዕምሮም ህዬ ሕማማት ከብድ፣ ስርዓት አተንፈሶት፣ ርክስ፣ ስርዓት ሽን ወአሜባ ክም ዐለው ሐቆ ለሐበራ፣ እግል ሐማይም ቲቢ፣ ውቁል ጨቅጥ ደም፣ ስከሪ፣ ሕማም ዐቅልያት ወኤችአይቪ ኤድስ ናይ ክል ወርሕ መታብዐት ሕክምና ክም ገብእ እግሎም ሐበራ። ቅስም ፊዝዮትራፒ ለልትሐመድ ከደማት ለህይብ ክም ህላ ለሐበራ ዶክተር ተስፈስላሴ፣ ለቡ ጭብ ናይ ቅረፍ ሐል እግል ልርከብ ሰለስ ወሱግ ቅርፈት ክም በና ሐበረ። ሐኪም ናይ ዐቅልያት ዲብ እስብዳልየት መርጅዕየት ሐዝሐዝ ናይ አቅሊም ነርስ አማኑኤል ዐቅቡ እብ ጀህቱ፣ ለከደማት ዲብ ልጠወር ክም መጽአ ሐቆ ለሐበረ፣ እግል ሐማይም እምበላ ለልትሀየቦም ትሉሉይ አድውየት ምክር ወነሲሐት ክም ልትሀየቦምመ ወደሐ። ዲብለ እስብዳልየት ከደማት ለሀይበ ለህለው ዶክተር ሚልክያስ ገብረእግዚአብሄር ወዶክቶረት ሳብሪና መሐመድ እድሪስ እብ ጀህቶም፣ እብለሃ ለአድረሰዮም ሸዐብ ወሕኩመት ከደማት ሰበት ለሀዩቡ ህለው ገናዐት ክም ትትሰመዖም ሐበረው። ወጠንያይ ጅግራ ኮበሪት እገር ተሐት 23 ሰነት ምን ዮም 2 እስክ ዮም 12 ጁላይ ዲብ አስመረ እግል ልግበእ ክምሰልቱ፣ ፈደራልየት ኮበሪት እገር ኤረትርያ ዮም እት ለሀበቱ ሸሬሕ ሰሓፊ ሐበረት። ናይብ ርኢስ ፌደራልየት ኮበሪት እገር ኤረትርያ ሰይድ ተስፋሚካኤል ብርሃኔ እተ ሀበዩ ሸሬሕ፣ ለጅግራ ሸባብ መተልየት ተጅሪበት ለልትባደሎ ዲባ ወትፍንጊሆም ንየት ናይ መትባደረት ለለዓቡ ዲባ መናሰበት ክምሰልታ ወደሐ። እብ ገበይ እሊ ጅግራ መቅደረት ሸባብ መተልየት እንደ ፈተሽካ ናይ ተሐት 23 ሰነት ፈሪቅ ወጠን እግል ልትአሰስ ክምሰል ልትከደም እንደ ሐበረ ህዬ፣ መታብዐት ርያደት ለሀደፍ እብ ዋጅብ እንደ ፈህመው፣ ሰዳየቶም ወአትናየቶም እግል ለአደቅቦ ትፋና። ናይብ ርኢስ ፈደራልየት ኮበሪት እገር ኤሪትርያ አሰይድ ተስፋሚካኤል ብርሃኔ ደንጎበ፣ ዲብ እሊ ጅግረ እሊ፣ እግል ጀዋእዝ ሌጠ እብ ዓመት ሐድ ሰር ሚልዮን ናቅፋ ግሩሽ ፋግር እግሉ ክም ሀለ፣ ለለትሐዘ ሓጃት ናይ ኩለን ለፍረቅ ህዬ እብለ ፈደራልየት ክምሰል ገብእ ሐበረ። እብ አሳስለ ፋግር ህለ በርናምጅ ዲብ እሊ ጅግረ፣ እምበለ ናይ መሻረከት እግል ክል ነፈር ናይ ውላድ ተብዕን ወአዋልድ አንሳት ዕዉት ፈሪቅ 100,000 ናቅፋ፣ እግል ካልኣይ 75,000 ናቅፋ፣ እግል ሳልስ ፈሪቅ ህዬ 50,000 ናቅፋ ጃኢዘት እግል ትትሀየብ ቱ። እምበል እሊ፣ እግል ፈዳይባም መተልየት ሀድፍ ለሰጅሎ ወዔቅበት ቦርታመ ጀዋእዝ እግል ልትሀየብ ቱ። ዲብ ፈደራልየት ኮበሪት እገር ኤሪትርያ መስኡል ጅግራ ወአደብ መምህር ሰለሙን ተምነዎ እብ ጀህቱ፣ ዲብ እሊ ጅግራ ምን ስስ አቃሊም ምን ውቁላት መአሰሳት ተዕሊም እብ ዓመት ምን ክልኢቱ ለትልየ እብ ሰብዕ ፈሪቅ ዲብ ክልኤ ሙጅተመዓት እንደ ትከፈለ ክምሰል ልትባደር ሐበረ። ጅግረ ኮበሪት እገር ኤሪትርያ ተሐት 23 ሰነት ምን ዮም ሰንበት ዐባይ 2 ጁላይ እንደ አስተብደ፣ እት ክል ምዕል ምን ሰዓት 2 ሐቆ ድህር ዲብ ስታድ አስመረ እግል ልግበእ ቱ። ዲብ ምዴርየት ለጎ ዐንሰበ ዶር ተናዚም ጀብሀት ሸዕብየት እግል ዲሞቅራጥየት ወዐዳለት ፈዓልየት ወራታት ዐማር እግል አተረዶት ለሀድገ እጅትማዕ ዮም 28 ጁን ገብአ። ዲብለ እጅትማዕ ምን 13 እዳራት ደዋይሕ ለትፋገረው እዳሪን ደዋይሕ፣ ሜርሐት ሐሽምት ወመስኡሊን አፍራዐት ወውዛራት ሻረከው ዲቡ። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ብርሃነ ጸጋይ እት ለቀደመዩ ተቅሪር፣ ስስ ሸህር ዶር ሸዐብ ዲብ ዐያድ ወጠን ወእግል ፍራስ ቅዋት ድፋዕ ለገብአት ሐድርኖት ለትትሐመድ ክምሰል ተ ሸርሐ። እብ ኬወ ለትሰርገለ ወራታት ሕፍዘት ማይ ወትርበት እብ ለከስሴ፣ 1319 ምትር አሽረዓት ክምሰል ሸቀ፣ 34 ኪሎ ሜትር ጽርግያታት ክምሰል ሰነ፣ ክምሰልሁመ ዝያድ 8 ኪሎ ሜትር ዐነድር ማይ ወከህረበት ክምሰል ትመደደ ሐበረ። ምዲር ምዴርየት ለጎ ዐንሰበ አሰይድ አብርሃም ሐጎስ እብ ተረቱ፣ ጀዋእዝ እግል ልትሐፈዝ ወድዑፋት እግል ልትሰያሕ ሰበት ቡ፣ መሻረከት ምና ጌማም እንደ ትበገሰው እግል ለሔሰት ፍገሪት ለሰደ በራምጅ ሽቅል እግል ለኤትኖ ወመዓውነቶም እግል ወቅሎ ትፋና። መሻረከት ህዬ ሐዞትለ ጌማም ሐቆለ ሸርሐው፣ ብንየት ተምሳል ዲብ አቅብር ሹሀዳ እግል ልትነዘም፣ ዶር ከዋድር ዲብ ክሉ በራምጅ ዐማር እግል ልትዋቀል፣ ዲብ መሕከመት ሙጅተማዕ ለሸቁ ዳንያታት መደት ረያም ሰበት ከድመው፣ ለልትቃየሮ እባ ገበይ እግል ትትዳሌ ክምሰልሁመ፣ ዋጅቦም ለአትመመው ናይ ሰከን አራዲ ጤሳ እግል ልትሀየቦም ለልብል ወአረእ ብዕድ ወፊናታት ቀደመው። መሕበር ወጠን ሸባባት ወደረሰ ኤረትርያ ፈርዕ አቅሊም ጋሽ ባርካ መቅደረት ምህነት ሸባባት ዲብ ወቀሎት እብ ነሻጥ ክምሰል ከድም እት ዮም 25 ጁን ዲብ መዲነት ባረንቶ እት ለወደዩ ጌማም ስስ ሸህር ሐበረ። መስኡሊን ምዴርያት ወአቅሳም እት ለቀደመው ተቅሪር፣ ዲብ ፈዓልየት በራምጅ ለዐለ ጀዋእዝ ወለትረአ ድዑፋት ክምሰልሁመ ለሰጀለት ዐውቴ እብ ተፋሲር ሸርሐው። መስኡል ተናዚም ወሲያሰት አሰይድ ማሪቆስ ግርማጽዮን እብ ጀህቱ፣ ሸባብ ናይ መርሐለት ፈህሞም እብ ዓመት ዲብ በራምጅ መጋብሀት ሕበር ለቦም ዶር ህዬ እብ ፍንቱይ እንደ ነዘመው፣ ዲብ ድዋሮም ለሀለ አብካት እግል ልትነፍዖ ቡ ወወቅቶም ዲብለ ነፍዖም መጃላት እግል ለሓልፎ ጅህድ ትሩድ ገብእ ክም ሀለ ሐቆለ ሐበረ። እሊ እግል መሕበር ወጠን ሸባባት ወደረሰ ኤረትርያ ሌጠ ለልተረክ ወቀይ ሰበት ኢኮን፣ ክሎም ጀሃት ሕኩመት እግል ልሽቀው ዲቡ አትፋቀደ። አሰይድ ማሪቆስ እንደ አትላ፣ ዲብ ምዴርያት መሕገዝ አላት መዋሰላት ምንመ ሀለ፣ ለተኤተነ በራምጅ ዲብ አፍዓሎት መማቅርሐት ሽቅል እግል ለርኡ መትሰባል ሐመደ። ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመዲን ህዬ፣ ሻብ እግል ሙጅተመዑ ለከድም ክፋል ሙጅተማዕ ሰበት ቱ፣ እብ ዋጅብ እግል ልትረቤ ወእብ ሰዋልፍ ለትበና እግል ልግባእ ክምሰል ወጅብ እንደ ሐበረ፣ ወካይል መሕበር ወጠን ሸባብ ወደረሰ ኤረትርያ ዲብ ድወራቶም እብ ዋጅብ እግል ልሽቀው ቡ ትፋነ። ፈርዕ ውዛረት ዓፍየት አቅሊም ጋሽ ባርካ፣ ፈሀም ሙጅተማዕ ዲብ አስባብ ለለዐዱ ሕማማት ወለለተልየ መደረት እብ ዓመት እብ ጅማዕ ለለዐዱ ሕማማት ህዬ እብ ፍንቱይ እግል ልዕቤ ለሰደ መሓደራት እግል ሰብ መአሰሳት ሃይበት ክደማት ሽብህ መዲነት እምሐጀር ነዘመ። ምዲር ምዴርየት ገሉጅ አሰይድ ደሴ ዘርሚካኤል እትለ አስመዐ ከሊመት፣ ሐዞትለ በርናምጅ ሐቆለ ሸርሐ፣ ክሉ ክፋል ሙጅተማዕ እብ ፈዛዐት እግል ልሻርክ ትፋነ። ዲብ ፈርዕ ውዛረት ዓፍየት መስኡል አትፋዝዖት ወሐብር አሰይድ ስልጣን ሐጎስ እብ ተረቱ፣ እብ ጅማዕ ለለዐዱ ሕማማት እበ ከስስ ተውዴሕ ሐቆለ ቀደመ፣ ዐደዮ HIV ኤድስ ዲብ ኤረትርያ ተሐት 1 ምእታይት ምንመ ሀለ፣ እብ ተማመት እግል ራቀበቱ ምስል ሸዐብ ወመሻርከት ሽቅል እብ መትዓዋን ጅህድ ትሩድ ገብእ ክም ሀለ አፍሀመ። ዲብ ደንጎበ መሻርከት ለሳክናም ዲቡ ለህለው ድዋራት ምስል ክልኤ ደውለት ለልትሓደድ ሰበት ቱ፣ ዲብ ፈዛዐት ለረከዘት መታብዐት ዋጂበት ውድየት አብሳራት መዳፍዖት ወመትነፈዕ ምህም ክምሰልቱ ወደሐው። ሓይሳም ሙተቅብለትና አክባር ቀበት ዐድ ዲብል እንደ አትማምና፣ አዜ ዲብ አክባር ካርጅ እግል ንትዐዴ ቱ። ዲብ ፈረንሳ፣ እብ ሰበብ ቀቲል አስል አፍሪቅየ ለቡ ሻብ ለትበገሰ ነዓር ሙጅተማዕ፣ ዮም ሳልስ ምዕሉ ዲብለ አተለለ ዲቡ፣ ሕኩመት ፈረንሳ እግል ክርዓቱ ዝያድ 40 እልፍ አንፋር ፖሊስ አትፈረረት። እብላ ዲብ ብዝሓት መዳይን ፈረንሳ ፍንጡር ለህላ ነዓር፣ ምን ልውሕዶ 170 አንፋር ፖሊስ ክም ጃርሐው፣ ወሐድ 700 ምንለ ዲብለ ነዓር ለትበገሰው ዲብ ሐን መራቀበት ክምሰል አተው ተሐበረ ከህላ። እብ ሰበብለ ዲብ መደት ሐጫር ለበጥር ለኢመስል ነዓር ክቡድ ከሳር ናይ ሙምተለካት ክምሰል ጀረ ሰብ መዝ አምን ፈረንሳ ለሐብሮ። እበ ሓለት እት ሰነት 2005 ዲበ ደውለት ለቀንጻ ወእግል መደት ሰለስ ሳምን ለአተላለ እለ ሸብህ ነዓር እግል ኢልትደገም ህዬ ልትፈረህ። ምስል ውዘራእ እጅትማዕ ሻፍግ ለወዳ ርኢስ ማኑኤል ማክሮን፣ ለነዓር ከብተ ለአለቡ እንዴ ቤለ ሐቆለ ሸርሐዩ፣ እግል ልብጠር ሊከ ቀደመ ከህላ። ለነዓር ለሙጅተማዕ እስል ናይ ጀዛእር ለቡ ወድ 17 ሰነት ሻብ፣ እት ዮም 27 ጁን እብ ነፈር ፖሊስ ሐቆለ ትቀተለ ክምሰል ቀንጸ ልትዘከር። ዲብ ፈረንሳ እትለ ሰነት ጎነ ሰለስ፣ እትለ ሐልፈት ሰነት ህይ 13 ነፈር እብ አንፋር ፖሊስ እብላ ትለከፈ ስላሕ ክምሰል ቀተለው ተቃሪር ለሐብር። ሰበብ ናይ እሊ እብ ደጋጋም ልትረአ ለህለ ሓላት እብ ጅንስ ለሰበበዩ ክምቱ ናይ ቅሩብ ምተቅብለት ሸርሖም። እለ መስል ሓላት ዲብ ፈረንሳ ሌጠ እንዴ ኢገብእ፣ ዲብ ብዕዳት ድወል ናይ አውሮጳ ወአሜሪካመ እብ መደጋጋም ክምሰል ልትረኤ ልትሐበር። አሜሪካ ምስል ጅምሁርየት ቻይና ለጸንሐ እግላ መትሐወራር ለትኬለመ እትጃሃት ለለጸብጥ ምስዳር ትነስእ ክምሰል ህሌት ተሐበረ። እለ ተሐበረ፣ አሜሪካ እግለ ክፋል ናይላ ምልክየት ጅምሁርየት ቻይና ላተ ጀዚረት ታይዋን ዝያድ 440 ሚልዮን ዶላር ለዐውሉ ጥዋር እግል ተአዝቤ ዲባ ሰበት ቀረረት ቱ። ጅምሁርየት ቻይና ለምስዳር ረድ ፍዕል ትሩድ ክምሰል ተሄቡ ዲብ ተሐብር ሰበት ህሌት፣ መትሐወራር ክልኢተን ለደውለት ዝያድ እግል ልትኬለም ክምሰል ቀድር መሐልሊን ለሐዝሮ። አምሪካ እግል ጀዚረት ታይዋን ጽዋር እግል ተአዝቤ ዲበ እሊ ሰልፋ ክምሰል ኢኮን ለለሐብር ተቃሪር፣ ቻይና እግል ለቀራር እብ ትሩድ ክምሰል ትሳቀቱ ወፖሊስ በሊስ እግል ተህብ ዲቡ ክምሰል ጸንሐትመ ህዬ ለፍህሞ። ጀዚረት ታይዋን ምስል አምሪካ ለበ ዕላቀት አብጠረቱ ምን ገብእ፣ እብ ሒለት እግል ተሓብረ ክምሰል ቀድር ቻይና ዲብ ተሐዝር ጸንሐት። አምሪካ ዲብ ጀዚረት ታይዋን ትወድዩ ለህሌት መትአታታይ፣ እግለ ምስል ቻይና ለህሌት እግላ ኢመፋሀመት ምን ከየለሞት ለህለ እግድ አስባብ ክምሰልቱ ህዬ ልትሐበር። ናይ አክር ከበር ግብለት አፍሪቅያ። ዲብ ድዋራት ርሒብ ናይ ጅምሁርየት አፍሪቅያ ጃሪት ለህሌት ዝላም ድቅብት ለእትልየቱ ብቆት ተሪቅ ናይ አዳም ወሙምተለካት ከሳር እጅሩይ ህላ። እብለ ወላውል ለበጽሐ ዲባ ጠቢዓይት ብቆት ብዝሓም አንፋር ክምሰል ሞተው ወዲብ ብንየት ተሕትየት ሐርስ እብ ዓመት ዲብ አብያት ህዬ ፍንቱይ ደማር ክቡድ ክምሰል ጀረ ሰብ መዝለ ደውለት ሕቡራም ህለው። እብላ ብቆት መዲነት ደርባን ወድዋራ እብ ክቡድ ክምሰል ደመረት ለሰብ መዝ እብ ተውሳክ አፍሀመው። ዲብለ ድዋራት ዘልም ለህሌት ዝላም ዲብለ ተሌ ወርሕ እግል ተአተላሌ ክምሰል ቀድር ለሸርሖ ሰብ መቅደረት ሜትሮሎጂ፣ ከሳር እብ ኩሉ ጀዋንብ እግል ኢልጅሬ ፈርሀቶም ሸርሐው። እተ ሐልፈት ሰነት ዲብ ጅምሁርየት ግብለት አፍሪቅያ እብለ ጀሬት እለ ለትመስል ብቆት ዝያድ 400 ነፈር ክምሰል ሞተው ተቃሪር ለአፍህም። ሓይሳም መተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እስብዳልየት ሐዝሐዝ እብ ለተህይቡ ክዳማት ፍገሪት ሰኔት ትወዴ ህሌት። ወጠንያይ ትልያ ኮበሪት እገር ምን ዮም 2 ጁላይ ዲብ አስመራ እግል ልግበእ ቱ። ፈርዕ ውዛረት ዓፍየት አቅሊም ጋሽ ባርካ መሓደራት እት ሽብህ መዲነት ኦም ሐጀር ነዘመ። ፈረንሳ ለትበገሰ ነዓር ሙጅተማዕ እግል ክርዐቱ ብዝሓም ፖሊስ ክምሰል አትፈረረት ተአመረ። አምሪካ ድድ ጅምሁርየት ቻይና ምስዳር ነስእ ክምሰል ህሌት ተሐበረ ከህላ። ዲብ ግብለት አፍሪቅያ ዝላም ድቅብት ከሳር ክምሰል አጅሬት እሙር ህላ። ሓይሳም መተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ እሊ ታም ሀለ። እዜ እተ ብዕድ ታልፍ ለሀለ በራምጅና እግል ነሐልፈኩም ቱ።